ແຕ່ໃຜເພິ່ນນະ ນີ້ ຕົ້ນມະລະກໍເພິ່ນປູກ ຕັດໄມ້ນ້ອຍໆມາໃສ່ ງາມເນາະ ໃຜພີ່ນ້ອງ ດຸໝັ່ນຂະຫຍັນພຽນແລະຄອບຄົວນີ້ ວ້າ ສະອອນເນາະ. ອັນນີ້ກໍເປັນແຖວດີ ເປັນ ເບິ່ງ ນີ້ ໂອ້ ໂຕນີ້ດົກແທ້ ໃຫຍ່ແທ້ພີ່ນ້ອງ. ໂອ້ ໂຕ ບ່າວນົງນີ້ຍັງປູກບໍ່ໄດ້ງາມສ່ຳນີ້ເດີ. ໝາກແຕງໃຫຍ່ສຸດບ່າວນົງສ່ຳນັ້ນ ນີ້ໆ ສ່ຳນີ້ ສະແດງວ່າເພິ່ນປູກເປັນນີ້ເດ້ພີ່ນ້ອງ. ບ່າວນົງປູກມີແຕ່ໝາກຖົ່ວແຫຼະທີ່ໄດ້ກິນ. ຄອບຄົວໜຶ່ງທີ່ພໍ່ແມ່ພີ່ນ້ອງກໍຊື່ນຊອບຄືກັນ ວິຖີຊີວິດເພິ່ນກໍຄືກັບນ້ອງແຕງນ້ອງແດງນັ້ນແຫຼະ ພໍ່ແມ່ພີ່ນ້ອງ ພໍ່ແມ່ພີ່ນ້ອງອາດຈະຮູ້ດີເນາະ. ແຕ່ກ່ອນບ່າວນົງກໍໄປຖ່າຍຄົນບ້ານດຽວກັນກັບບ່າວນົງນັ້ນແຫຼະ ພໍ່ແມ່ພີ່ນ້ອງຄິດວ່າຜູ້ໃດນະ? ດຽວອາດຈະຖ່າຍມື້ນີ້ ປ່ອຍມື້ອື່ນ ພໍ່ແມ່ພີ່ນ້ອງ. ນັ້ນກໍຄືຄອບຄົວຂອງ ໃບ້ໄວ້ກ່ອນ ພໍ່ແມ່ພີ່ນ້ອງ ເພາະວ່າຕອນນີ້ເພິ່ນອອກລົດໃໝ່ແລ້ວ ພໍ່ແມ່ພີ່ນ້ອງ. ສະບາຍດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ ຍິນດີຕ້ອນຮັບເຂົ້າສູ່ຊ່ອງບ່າວນົງ ພໍ່ແມ່ພີ່ນ້ອງ. ມື້ນີ້ມາເຮືອນນ້ອງແດງ ນ້ອງແຕງຄືເກົ່າ ພໍ່ແມ່ພີ່ນ້ອງ ບໍ່ໄດ້ມາເກືອບເປັນສັບດາກວ່າໆ ພໍ່ແມ່ພີ່ນ້ອງເນາະ. ຖືວ່າມາຢ້ຽມຢາມເທື່ອນີ້ທຸກຢ່າງປ່ຽນໄປຫຼາຍ ພໍ່ແມ່ພີ່ນ້ອງ. ປາດໂທ້ ສະອາດຫູສະອາດຕາ ເບິ່ງຍາມໃດກະສະບາຍຕາວ່າຊັ້ນເຖາະ ພໍ່ແມ່ພີ່ນ້ອງ. ບ້ານຫຼັງເກົ່າຂອງເພິ່ນໄດ້ຮື້ອອກແລ້ວນີ້ ໂອ້ ເປັນເດີ່ນກວ້າງເລີຍ ພໍ່ແມ່ພີ່ນ້ອງ. ເຮັດສວນນີ້ ໝ່ອງນີ້ແຮງຄັກເລີຍ ໝ່ອງນີ້ ບໍ່? ເດ້ ພໍ່ແມ່ພີ່ນ້ອງ ບ່າວນົງເດົາຖືກແລ້ວ ນ້ອງແດງເພິ່ນຊິເຮັດສວນໝ່ອງນີ້ ເພາະວ່າມັນເປັນດິນ ດິນດີ ໝ່ອງນີ້ດິນດີເຕີບ. ເພາະແຕ່ກີ້ມັນກະຢູ່ເທິງກະຫົດນັ້ນຫົດນີ້ ເທນ້ຳລົງ ອັນນີ້ກະມັນກະເປັນປຸຍໄປເລີຍ ພໍ່ແມ່ພີ່ນ້ອງ. ນ້ອງແດງວ່າຈະປູກໝາກພິກນະ ກໍດີແຫຼະ ປູກໝ່ອງນີ້ ເພິ່ນກໍຊິເຮັດສວນນີ້ເດ້ ເພິ່ນຄືຊິເອົາໂຕນີ້ແຫຼະມາເຮັດຫຼັກຮົ້ວ. ໄປ ພໍ່ແມ່ພີ່ນ້ອງ ສຸດຍອດ ສຸດຍອດ ຄວາມຂະຫຍັນຂອງນ້ອງແດງ ຄອບຄົວນ້ອງແດງ ນ້ອງແຕງ ບໍ່ມີຄຳວ່າອົດຕາຍ ດຸໝັ່ນຂະຫຍັນພຽນແບບນີ້. ເບິ່ງເຕົາເພິ່ນໃຫຍ່ຂຶ້ນ ໃຫຍ່ຂຶ້ນແລ້ວເດ້ນີ້ ຕອນນັ້ນຍັງທຳມະດາ ອັນນີ້ ປາດໂທ້ ໃຫຍ່ເລີຍ ພໍ່ແມ່ພີ່ນ້ອງ. ໂຕ ເອົາອອກມາຫຼາຍຊຸດແລ້ວເດ້ນີ້ ບ່າວນົງບໍ່ໄດ້ມາຫຼາຍມື້ເຕີບ ພໍ່ແມ່ພີ່ນ້ອງ. ມາບັດນີ້ຮູ້ສຶກວ່າປ່ຽນແປງໄປຫຼາຍ. ຄົນດຸນີ້ຈັ່ງຊີ້ແຫຼະ ພໍ່ແມ່ພີ່ນ້ອງ ຄົນດຸນີ້ຊິບໍ່ມີຄຳວ່າຢູ່ນິ່ງໆ ບໍ່ແມ່ນວ່າຄົນຂະຫຍັນຢູ່ທີ່ໄຫນກໍລຳບາກ ຄົນຂີ້ກຽດຢູ່ທີ່ໄຫນກໍສະບາຍ ບໍ່ແມ່ນແບບນັ້ນເດ້. ຄົນຂະຫຍັນຢູ່ໃສກໍຈະເລີນຫູຈະເລີນຕາ ພັດທະນາຊີວິດ ພໍ່ແມ່ພີ່ນ້ອງ ບໍ່ມີຄຳວ່າອົດຕາຍ. ພຸ້ນ ຖ່ານເພິ່ນຄືຊິເອົາອອກເປັນສອງຊຸດເດ້ນີ້ ຊຸດດຽວບໍ່ນີ້? ສອງ ສີ່ ສອງ ສີ່ ຫົກ ແປດ 10 10 ກວ່າສອບ ພໍ່ແມ່ພີ່ນ້ອງ. ສະບາຍດີຕອນເຊົ້າ. ສະບາຍດີ. ໂດຍ ສະບາຍດີ. ເຮືອນຊານບ້ານຊ່ອງເພິ່ນກໍຮື້ອອກໄປແລ້ວ ພໍ່ແມ່ພີ່ນ້ອງເອີຍ. ມື້ນີ້ກໍເລີຍມາຫາເພິ່ນແຕ່ເຊົ້າ ເພາະວ່າມື້ກ່ອນນີ້ມາຫາເພິ່ນ ເຫັນເພິ່ນໄປຊ່ອນປາຊິວ ໄດ້ຫຼາຍບໍ່ມື້ນັ້ນ? ບໍ່ໄດ້ຫຼາຍ. ຊ່ອນຢູ່ໃກ້ໆນີ້. ໂອ້ ມາກັບນ້ອງພອນ ພໍ່ແມ່ພີ່ນ້ອງ ວ່ານ້ອງໄປຫານ້ອງພອນບໍ່ເຫັນກໍເລີຍເມືອ. ມື້ນີ້ຊິໄປຫາໃໝ່. ບໍ່ໄດ້ໄປຫາເພິ່ນດົນແລ້ວ. ຈັ່ງໃດເພິ່ນວ່າເຮົາຊັງເຮົາຄຽດເພິ່ນ. ຢູ່ເຮືອນແລ້ວບໍ່ໄດ້ໄປຫາຫຍັງ. ກະເທີເນັດມາລະ ມາຫາເພິ່ນ ພໍ່ແມ່ພີ່ນ້ອງ. ກໍບໍ່ໄດ້ຄິດຫຍັງຫຼາຍກັບເພິ່ນດອກ ພີ່ນ້ອງເອີຍ. ໃຫ້ເພິ່ນໃຊ້ຊີວິດແບບອິດສະຫຼະ. ນ້ອງພອນ ນຄິດຮອດອ້າຍນ້ອງເດີ. ໂອ້ ຈົ່ມເລີຍ. ໂອ້ ເພິ່ນກໍຈົ່ມຫາບໍ່? ໄປສອນນຳກັນນີ້ ເພິ່ນກໍຈົ່ມຫາຢູ່ບໍ່? ບໍ່ວ່າຕິເນາະ ຊິມີຜູ້ດຽວຂ້ອຍນີ້ບໍ່? ຖ້າອັນນັ້ນ ຖ້າເຂົ້າແປງນ້ຳແດງ. ໂອ້ ຢູ່ໃນບ້ານ ທາເຂົ້າແປງນ້ຳແດງ. ໂອ້ຍ ທາລິບສະຕິກ. ລໍຖ້າຜູ້ບ່າວ ແຖວນອກແຖວນາ ທາສະຕອກສະຕິກ ເອີຍ. ບໍ່ວ່າຕິເນາະ ເຈົ້າກໍຍັງຢາກແຕ່ງໂຕຢູ່ ຂ້ອຍຖາມໃນຄວາມຮູ້ສຶກ. ໂອ້ຍ ຂ້ອຍດຸ ຂ້ອຍແຕ່ງ ຂ້ອຍຂາດ ຂ້ອຍ ຢ້ານວ່າແບບເຮົາມີຄອບຄົວແລ້ວ ຄວາມງາມ ໂອ້ຍ ກະຢ່າມັນ ຂໍໃຫ້ລູກມີຢູ່ມີກິນ ຢ້ານວ່າຈັ່ງຊີ້ນະ. ມັນຂາດ. ຈັກເປັນແນວໃດ ເນາະ ຄ້າຍໆວ່າ ຄືບໍ່ແມ່ນມາຊື້ ມັນກໍໄດ້ຖາມມັນ ຄ້າຍວ່າເຮົາ ຫັ້ນດຸຫັ້ນທາ ຖ້າມັນເມື່ອຍແລ້ວມັນຢາກ ກໍແມ່ນຢູ່ ເພາະວ່າເຮົາກໍຖືວ່າມີຄອບມີຄົວແລ້ວ ຈັກຊິໄປແຕ່ງໄປເຮັດຫຍັງ ບາງເທື່ອກໍຄິດຢູ່ເດ້ເນາະ. ຊິແຕ່ງໃສ່ຜູ້ໃດມັກ ຊິວ່າຈັ່ງຊັ້ນແຫຼະຂ້ອຍຫັ້ນນະ. ແຕ່ງແຕ່ງຊື່ ແຕ່ງກໍແຕ່ງຊື່ໆ ຍາມໄປບຸນໄປງານເພິ່ນກໍຊິແຕ່ງຢູ່ ບໍ່ໄດ້ໃຫ້ໃຜມັກ. ແຕ່ກໍວ່ານ້ອງແດງນີ້ ເບິ່ງຄົນຄືແບບວ່າສູ້ແດດສູ້ອັນນີ້ ໜ້າເພິ່ນກໍເປັນກະແບບນີ້ເນາະ ເປັນກະແຕ່ນ້ອຍບໍ່ໜ້າເຈົ້າ? ບໍ່ ຫາກໍເປັນ. ໂອ້ ສະແດງວ່າຊິເປັນສ່ວນຫຼາຍນີ້ຊິຍາມກ່ຽວເຂົ້າກັບດຳນາເນາະ ຕາກແດດ ເພາະວ່າເຂດແຖວນີ້ຊິມັກແບບບໍ່ຄ່ອຍໃສ່ໝວກນະ ມັນເກະກະຍາມເຮັດວຽກ. ຕາກແດດຕາກລົມ. ຕາກແດດຕາກລົມ ຍາມນີ້ແຫຼະນີ້ ແດດ ແລ້ວກະໜາວ ອາກາດມັນແປປວນ ກະມັນກໍຂຶ້ນ ດົນໆໄປບ່າວນົງກໍຊິເປັນແລ້ວນີ້ກະ ຖືກແດດຫຼາຍ. ມັນເປັນທາອັນນັ້ນ ນ້ຳຄຣີມເຊັດ ເຊັດໃສ່. ໂອ້ ດີບໍ່? ດີເລີຍ. ຢາດີເພິ່ນນະ ຄຳຕາ ຄິດຮອດກັນຢູ່ບໍ່ ຄຳຕານີ້? ມື້ແລງໃນວັນສິນຄືຊິບໍ່ໄຫ້ດອກ. ມັນຫາຍເນາະ. ເອີ ຕອນແລງບໍ່ໄດ້ໄຫ້ຊະ. ອາການເລີ່ມດີແລ້ວຊັ້ນເນາະ. ບໍ່ໄດ້ດີແລ້ວ ເພາະມັນບໍ່ໄດ້ໄຫ້ ມັນບໍ່ໄດ້ໄຫ້. ຮອດມັນໄຫ້ກະຫ້ວຍ. ຮອດມັນໄຫ້ ໂອ້ຍ ອຸ້ມກໍຍັງໄຫ້ ມັນບໍ່ຢູ່ແລ້ວ. ມີແຕ່ມັນໄຫ້ເລີຍ. ວ່າແລ້ວນ້ອງເພິ່ນ ເອົ້າ ສູ້ໄປພຸ້ນ ແຕ່ວ່ານ້ອງເພິ່ນກໍຍັງເປັນສະເຫຼດຕິດຄໍຢູ່ ຍາມນີ້ ໃຜເປັນນ້ອງ ເດັກນ້ອຍຜູ້ໃຫຍ່ເປັນເບິດ ຫວັດໄອ ໂຕ ເປັນ ເອົ້າ ໃຫ້ເອື້ອຍເພິ່ນ ໃຫ້ນ້ອງເພິ່ນເບິ່ງຫຼານນ້ອຍກ່ອນ ເຮີ້ຍ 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 ຕະແກງ ເຮີ້ຍ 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 ງົວເຂົາເຈົ້າແທ້ພີ່ນ້ອງ ບໍ່ແມ່ນງົວນ້ອງແດງ. ແມ່ນ ຄວາຍນ້ອງແດງ ແຕ່ວ່າງົວບໍ່ມີເດ້ເນາະ ມີແຕ່ຄວາຍຕົວໜຶ່ງ. ນີ້ເພິ່ນປູກອັນນີ້ ຍິນດີນຳແບບນີ້ ຄັກໆ ໝາກຫຸ່ງ ປູກ ເອີ້ນວ່າ ທາງຫ້ອງນ້ຳນີ້ມັນມັກເກີດແທ້ໆເດ້ ອັນແນວມັນນີ້ ໝາກຫຸ່ງ ມັນງາມ. ໂຕ ຄຳຕາຄືເກາະແທ້. ປາໂຕ ໄປພີ່ນ້ອງ ນີ້ ຕົ້ນມະລະກໍເພິ່ນປູກ ຕັດໄມ້ນ້ອຍໆມາໃສ່ ງາມເນາະ ໄປພີ່ນ້ອງ ດຸໝັ່ນຂະຫຍັນພຽນແລະຄອບຄົວນີ້ ວ້າ ສະອອນເນາະ. ອັນນີ້ກໍເປັນແຖວດີ ເບິ່ງທາງນີ້ກະ ໂອ້ ເສຍດາຍແຕ່ວ່າເອົາດິນດຳມາໃສ່ນະ ໄປພີ່ນ້ອງ. ໂຕ ຄັນເອົາດິນບລັອກມາວາງເລີຍນີ້ ເບິ່ງຄັກເລີຍ ແຕ່ວ່າດິນບລັອກດົນໆໄປກະ ແຕ່ກໍບໍ່ເປັນຫຍັງດອກ ຖ້າບໍ່ຖືກນ້ຳດຸໆ ມັນກໍບໍ່ເປື່ອຍດອກ ໄປພີ່ນ້ອງ. ໂອ້ ເພິ່ນເທພື້ນ ເທນີ້ແຫຼະພີ່ນ້ອງ ເທໄປນັ້ນອີກ ໃສ່ບັນໄດ ເຮັດທາງເຂົ້າຫ້ອງນ້ຳເລີຍ. ຄັກໆ. ມາເບິ່ງຫ້ອງນ້ຳ ເຂົາກໍໃຊ້ຢູ່ບໍ່ ພີ່ນ້ອງ? ແຈ້ງ ໂອ້ ໃຊ້ຢູ່ເດີພີ່ນ້ອງ ບໍ່ແມ່ນວ່າບໍ່ໃຊ້. ໂທ້ໆໆໆ ໃຊ້ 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 ຄັກໆໆ. ບ່າວນົງຍັງຄັກ ມັກອັນນີ້ນີ້ ມັກ ມັກເລດມັນນີ້ ມັກອັນນີ້ນີ້ພີ່ນ້ອງ ມັນແຂງແຮງດີ. ຂອງບ່າວນົງຊື້ຕອນນັ້ນມັນຍັງບໍ່ປານໃດ. ຄັກໆ ພີ່ນ້ອງ. ທາງນີ້ກໍປູກອີກ ເອື້ອຍແດງເອີຍ ນ້ອງແດງ. ຕາໜ້າເຮືອນຄົວນີ້ກໍປູກອີກ ຈຳຊິປູກນີ້ ນ້ຳໄຫຼກະທຶກໜຶ່ງນ້ອງ. ງາມອີ່ຫຼີພີ່ນ້ອງ. ມື້ນີ້ກະບໍ່ໄດ້ພາເບິ່ງຫຍັງຫຼາຍພີ່ນ້ອງນະ. ໃນຄລິບດຽວບ່າວນົງຊິພາໄປເບິ່ງສວນຜັກເພິ່ນນຳ. ນີ້ໆ ມາເບິ່ງສວນຜັກເພິ່ນພີ່ນ້ອງ. ສວນຜັກເພິ່ນຖືວ່າກຳລັງງາມ. ປາດໂທ້ ຜູ້ ໝາກຖົ່ວເພິ່ນຂຽວຊະອຸ່ມຢູ່. ໂອ້ຍ ໝາກແຕງ ໂທ້ໆໆໆ ງາມອີ່ຫຼີ. ຄົນມືເຢັນເດ້ພີ່ນ້ອງ ປູກເປັນ ເອົາດູແລເອົາໃຈໃສ່ຈັ່ງເປັນ. ໂອ້ ໂຕນີ້ດົກແທ້ ໃຫຍ່ແທ້ພີ່ນ້ອງ. ໂອ້ ໂຕ ບ່າວນົງນີ້ຍັງປູກບໍ່ໄດ້ງາມສ່ຳນີ້ເດີ. ໝາກແຕງໃຫຍ່ສຸດບ່າວນົງສ່ຳນັ້ນ ນີ້ໆ ສ່ຳນີ້. ສະແດງວ່າເພິ່ນປູກເປັນນີ້ເດ້ພີ່ນ້ອງ. ບ່າວນົງປູກມີແຕ່ໝາກຖົ່ວແຫຼະທີ່ໄດ້ກິນ. ໂອ້ ໝາກຖົ່ວເພິ່ນກໍຄືຂຽວງາມແທ້. ເພິ່ນເຮັດຈັ່ງໃດອັນນີ້ພີ່ນ້ອງ? ສະແດງວ່າເຮົາຍັງຝີມືບໍ່ເຖິງເພິ່ນເດ້ນີ້. ໂຕ ຄັນໝາກຖົ່ວຂຶ້ນເຕັມເບິດນີ້ງາມເລີຍພີ່ນ້ອງ. ໂອ້ ໂອ້ ທາງນີ້ກໍຂຽວເບິດພີ່ນ້ອງເອີຍ. ຄິດວ່າທາງນີ້ຊິບໍ່ງາມພີ່ນ້ອງ. ເພິ່ນເຮັດໄປເຮັດມາງາມອີ່ຫຼີ. ປາດໂທ້ ໝາກແຕງ. ໂອ້ຍ ສະອອນ ຂະໜາດວ່ານ້ຳເພິ່ນຍັງໄດ້ສູບໃສ່ ແລ້ວເຮົາເປັນຫຍັງ ເພິ່ນກໍນ້ຳບາດານຄືກັນນະ. ກ່ຽວກັບປຸ໋ຍນີ້ແຫຼະເນາະ ປຸ໋ຍເພິ່ນ ປຸ໋ຍເພິ່ນດີ. ໄປ ໄປພີ່ນ້ອງ ສ່ຳນີ້ກໍຊິຈົບພຽງເທົ່ານີ້ກ່ອນເນາະ. ບ່າວນົງກໍຊິໄດ້ໄປທາງອື່ນກ່ອນ ພີ່ນ້ອງ. ມື້ນີ້ຊິມາຖ່າຍຄອບຄົວໜຶ່ງທີ່ພໍ່ແມ່ພີ່ນ້ອງກໍຊື່ນຊອບຄືກັນ ວິຖີຊີວິດເພິ່ນກໍຄືກັບນ້ອງແຕງນ້ອງແດງນັ້ນແຫຼະ ພໍ່ແມ່ພີ່ນ້ອງ. ພໍ່ແມ່ພີ່ນ້ອງອາດຈະຮູ້ດີເນາະ ແຕ່ກ່ອນບ່າວນົງກໍໄປຖ່າຍຄົນບ້ານດຽວກັນກັບບ່າວນົງນັ້ນແຫຼະ. ພໍ່ແມ່ພີ່ນ້ອງຄິດວ່າຜູ້ໃດນະ ດຽວອາດຈະຖ່າຍມື້ນີ້ ປ່ອຍມື້ອື່ນ ພໍ່ແມ່ພີ່ນ້ອງ. ນັ້ນກໍຄືຄອບຄົວຂອງ ໃບ້ໄວ້ກ່ອນ ພໍ່ແມ່ພີ່ນ້ອງ ເພາະວ່າຕອນນີ້ເພິ່ນອອກລົດໃໝ່ແລ້ວ ພໍ່ແມ່ພີ່ນ້ອງ. ຄອບຄົວຜູ້ນັ້ນໄດ້ອອກລົດໃໝ່ ບໍ່ຮູ້ວ່າເພິ່ນອອກລົດໃໝ່ດ້ວຍວິທີໃດ ບ່າວນົງກໍຍັງບໍ່ຮູ້. ມື້ນີ້ຊິໄປຖ່າຍເພິ່ນ ອາດຈະປ່ອຍຄລິບມື້ອື່ນ ຊ່ວງປະມານຕີ 1 ຕີ 2 ພໍ່ແມ່ພີ່ນ້ອງ. ໂອ້ຍ ເຫັນລົດເພິ່ນຂີ່ມາແບບຄັນສີແດງແຮງລິດ ໃໝ່ອ່ຽມ ເພິ່ນມີຄວາມຕັ້ງໃຈສູງ ສະແດງວ່າຄົນທີ່ແບບວ່າຜ່ອນລົດໄດ້ນີ້ ສະແດງວ່າຄິດກ້າວໄກ ຄິດໄກ ແລະ ຄິດວ່າຕົວເອງໜ້າຈະສາມາດຜ່ອນໄດ້ ເພິ່ນກໍເລີຍກ້າທີ່ຈະດາວລົດໃຫ້ພີ່ນ້ອງ. ເວົ້າງ່າຍໆ ຄືເພິ່ນໄປດາວລົດນັ້ນແຫຼະ ໄປດາວລົດແລ້ວ ບັດນີ້ເພິ່ນພ້ອມທີ່ຈະສູ້ຊີວິດ ແບບວ່າຫາວິທີໃຫ້ມັນ ຫາເງິນໃຫ້ມັນຜ່ອນໄດ້ແຕ່ລະເດືອນນະພີ່ນ້ອງ. ຜູ້ນັ້ນກໍຄື ບ່າວນົງກໍຍັງບໍ່ບອກເທື່ອ ດຽວມື້ອື່ນມື້ແລງ ມື້ອື່ນ ຫຼືຕອນປະມານຊ່ວງເຊົ້າແຫຼະ ບ່າວນົງຈະໄດ້ປ່ອຍຄລິບ. ມື້ນີ້ຊິໄດ້ໄປຖ່າຍເພິ່ນ ພໍ່ແມ່ພີ່ນ້ອງຄິດວ່າຜູ້ໃດ ພີ່ນ້ອງ? ບ່າວນົງເຫັນເມື່ອກີ້ນີ້ ໂຫ ແບບວ່າອຶ້ງເລີຍ ພີ່ນ້ອງ. ເພິ່ນອອກລົດແບບລາຄານີ້ແພງກວ່າຂອງບ່າວນົງອີກ. ປາດ ສຸດຍອດເດ້ພີ່ນ້ອງເນາະ. ດຽວຊິໄປເບິ່ງມື້ນີ້ແຫຼະ. ພໍ່ແມ່ພີ່ນ້ອງຄິດວ່າຜູ້ໃດ ລອງຄອມເມັນ ແລ້ວກະລອງເດົາໆເບິ່ງ ພໍ່ແມ່ພີ່ນ້ອງ ລອງທວາຍເບິ່ງວ່າຈະເປັນໃຜ. ວິຖີຊີວິດຂອງເພິ່ນນະ ຄືບ່າວແຕງຄືກັນ ຂະຫຍັນໝັ່ນພຽນ ປູກຜັກຄືກັນເລີຍ ພໍ່ແມ່ພີ່ນ້ອງນະ. ພໍ່ແມ່ພີ່ນ້ອງຄືຊິຮູ້ດີ ແຕ່ບ່າວນົງກໍບໍ່ສະເຫຼີຍ. ມື້ອື່ນມື້ແລງຊິພາພໍ່ແມ່ພີ່ນ້ອງໄປເບິ່ງເພິ່ນອອກລົດໃໝ່ ບໍ່ແມ່ນປ້າຍແດງ ອາດຈະເປັນຜ່ອນນະພໍ່ແມ່ພີ່ນ້ອງ. ແຕ່ວ່າຄັນສີແດງ. ມື້ນີ້ກໍຊິຈົບພຽງເທົ່ານີ້ກ່ອນພໍ່ແມ່ພີ່ນ້ອງ. ມື້ນີ້ມາເຮືອນນ້ອງແດງ ນ້ອງແຕງ ນ້ອງແດງເພິ່ນໄປເຮັດບ້ານຊ່ອຍພີ່ນ້ອງເນາະ ໄປຊ່ວຍບ້ານ ໄປເຮັດບ້ານຊ່ອຍເພິ່ນ. ເອົ້າ ມື້ນີ້ກໍເລີຍຊິຈົບພຽງເທົ່ານີ້ກັນເດີພໍ່ແມ່ພີ່ນ້ອງ ເບິດສູ່ຜູ້ສູ່ຄົນທີ່ເຄົາລົບເຊັ່ນເກົ່າເຊັ່ນເຄີຍ ຢູ່ດີມີແຮງ ເຈັບຢ່າໄດ້ ໄຂ້ຢ່າມີເດີ. ປີໃໝ່ນີ້ກະໃຫ້ໂຊກດີຕະຫຼອດປີຕະຫຼອດໄປພໍ່ແມ່ພີ່ນ້ອງ. ມື້ວານນີ້ກະທຸກຄົນ ບາງຄົນກະເສຍໃຈ ບາງຄົນກະດີໃຈ ເປັນເລື່ອງທຳມະດາພໍ່ແມ່ພີ່ນ້ອງ. ເລື່ອງເລກເລື່ອງຫວຍ ມັນກະມີຖືກມີບໍ່ຖືກ ເປັນເລື່ອງປົກກະຕິ. ຈັ່ງໃດກະງວດໜ້າເອົາໃໝ່ເນາະ. ເອົ້າ ພໍ່ແມ່ພີ່ນ້ອງ ຈົບພຽງເທົ່ານີ້ກ່ອນເດີ.